မင်္ဂလာပါရှင် SC Audio Book Entertainment Channel မှာစီစဉ်တင်ဆက်သူယူဖြစ်ပါတယ်ဒီနေ့မှာတော့ယူကဇေယမဲလူရဲ့ဝတ္ထုတို့ဘောင်းချုပ်ဆိုတဲ့စာအုပ်ထဲကအသုံးမကျတဲ့မိန်းမဆိုတဲ့ဝတ္ထုတို့ကလေးကိုဖတ်ပြခြင်းပါတယ်ရှင်အသုံးမကျတဲ့မိန်းမခမ ्या ကိုကြုံမိန်းမအကြောင်းပြောပြခြင်းနေတာကြာပြီဟုဆိုင်မာထိုင်ထိုင်ပြီးချင်းပြောသည်ပြီးတော့ဆိုင်ရှင်ကိုတလုံးပေးဗျာပဲကျန်းကြောက်တော့ပွဲနဲ့အမဲကြောင်နှစ်တုံးမှာပေးဆန်ရှင်ကရက်ဖြူတလုံးဖန်ခွက်အသေးနှစ်ခွက်ရေတစ်ခွက်အရင်ချပေးသည်သူသည်ဖန်ခွက်နှလုံးထဲသို့အရက်တစ်ဝက်သာသာစီငှက်ထည်သည်ဖန်ခွက်တစ်ခွက်ကိုသူ့ဘက်ဆွဲယူသည်ရေနေနေရောသည်တငုံငုံသည်သူ့တငုံကဖန်ခွက်တစ်ခွက်ကျိုးဝါပြီလှုပ်လေဗျာဩဟုတ်သားပဲခမရအမီးလေးနေနေစားပြီးမှတောက်တက်တာပဲပဲကျန်းကျော်မြန်မြန်လေးပြို့အမဲသားအရင်ပေးလေဗျာဒီလိုလို့ဘဲဥတုတ်ပါတပွဲဟုဆိုင်ရှင်ကိုတလက်စာထဲမှာသည်ဆိုင်ရှင်ကတတ်တူပကံသေးသေးလေးတွေအမဲကျော်နှစ်တုံးထည့်၍လာချပေးထိုချိန်တွင်သူ့ဘန်ကွက်ထဲကလက်ကြံကိုရှင်းပြီးနေပြီထတ်ငယ်ရင်ခမရနဲ့တွေ့ကျင်နေတာကြာပြီစကားပြောကျင်လို့ပြောကျင်တာတွေကတော့အများကြီးပဲဗျာခံနေရတဲ့အကြောင်းတွေပေါ့ဒီလိုကိစ္စမျိုးဆိုတာကလည်းအခြားလူတွေကိုပြောလို့မကောင်းဘူးဗျခမားလိုအကြောင်းတည်ချင်းမှပြောချင်တာခမားကတော့ကျွန်တော်နဲ့စိတ်သဘောထားချင်းလဲတော်တော်များများတိုက်ဆိုင်နေမလားဆော့ဆော့ကလူရေနေနေရောခမားများတငုံငုံသည်ကျွန်တော်မိမတော်တော်သုံးမကြတာဗျဟဲဟဲဒီလိုပြောလိုက်တော့ခမားအံ့ဩသွားမယ်ဒါမှမဟုတ်ကျွန်တော်ရက်တောက်တာများလို့ကြောင်သွားပြီလို့ထင်ချင်းထင်မယ်တကယ်ပြောတာဗျကျွန်တော်ပြောပြရင်းနဲ့တဖြည်းဖြည်းဇက်ရည်လဲသွားလိမ့်မယ်ဒီလိုဗျကျွန်တော်နဲ့ကျွန်တော်မိန်းမဟာလူကြီးတွေပေးစားခဲ့လို့ရတာမဟုတ်ဘူးကျွန်တော်တို့ချင်းကြိုက်ပြီးယူကြတယ်ဆိုတာခမားလည်းအသိပဲလေအဲ့ဒီတော့ငါဆိုရင်ဆိုင်ရှင်ကဘဲချမ်းကျော်တုံးနဲ့ဘဲဥပကံများလာချပေးတဲ့ဖြစ်စကားစာပြတ်သွားသည်သူကအရက်တလုံးဘလောက်လဲဗျဟုတ်ဆိုင်ရှင်ကိုမေးသည်260ပါဆရာဟာဘလို့ဖြစ်တာလဲဈေးကလည်းမနေ့က24ပဲရှိတာဟုတ်တယ်ဆရာဒီနေ့ဆိုင်ကြီးကိုတော့နည်းနည်းလေးပဲဝင်တာဒါကြောင့်အစောကြီးပိတ်သွားတာပေါ့ကျွန်တော်တော့မနေ့ကလေးကစုထားလို့ဒီနေ့ရောင်းနိုင်တာခတ်တာပဲဗျာကျွန်တော်တို့မှဇိမ်ခံဆရာဆိုလို့ဒီအဖြူကလေးပဲရှိတာဒီလောက်ဈေးတွေတက်နေဘလို့လုံးမလဲဆိုပြီးရရှာပါနေတဲ့အကြောင်းဆက်ပြောနေသည်ဖြစ်ဆောစောကစကားစာပြတ်သွားသည်အရက်ဒဗလင်းတဝက်ကျိုးသွားပြီသူဒီအခုထိဘာအမီးမှမစားသည်အင်းဘာပဲဖြစ်ဖြစ်ဒီလိုလမ်းမေးဆိုင်မှာတောက်ရတာနင်းနေတော့အကုန်ကြတက်တာသေးတာအမှန်ပဲစားတောက်ဆိုင်ကြီးတွေမှာဆိုရင်ကစိုးရဲ့ကြော်တပွဲတောင်ခုနှစ်ချက်ရှစ်ချက်တစ်ဆယ်ပေးနေရတာအင်းစားပါဗျပဲရကြော်တစ်စည်းကိုယူသည်တဝက်ဖဲ့ပြီးကြိုက်သည်ပြီးမှကြံတဖဲ့ကိုဆက်စားသည်ထို့နောက်ကျွန်တော်ကရက်တော့ရဲ့မြီးကိုတိတ်မစားပေမဲ့အိမ်ပြန်ရောက်ရင်တော့ထမင်းကိုမပြတ်မကွက်စားပါရဲဗျကျွန်တော်မိန်းမကဟင်းကောင်းကောင်းချက်တက်တာခမားသည်ပဲအေးဟုတ်ပါရဲ့ခုနစကားပြန်ဆက်ရအောင်မေကျုပ်ကမိန်းမကိုသုံးကြဘူးလဲပြောသည်ဟင်းချက်ကောင်းကောင်းလဲချီးကျူးလိုက်သည်ဆိုတော့ရှေ့နောက်မညီညွတ်ဘူးလို့ခမားကထင်မယ်ဟင်းချက်ကောင်းတာတော့တကယ်ပဲဗျဟင်းချက်ကောင်းတယ်ဆိုရမှငမင်းတို့ဗဇွန်တုတ်တို့ကိုစီလိုက်လိုက်သုံးပြီးထက်နိုင်တာမျိုးမဟုတ်ဘူးဈေးဝတ်သိမ့်မကုန်ပဲရှိတဲ့သားငါးလေးအနေချင်းကိုဟင်းသီးဟိရွက်ကလေးနဲ့စားလို့ကောင်းအောင်ချက်နိုင်တာကိုပြောတာခုကာလမှာတော့ဒီလိုချက်တာတာကိုဟင်းချက်ကောင်းတယ်လို့ဆိုရမှာပဲမလားအဲ့ဗျပြောရင်းဆိုရင်းနဲ့မိမကိုချီးကျူးတဲ့အကြောင်းအရာတစ်ခုတိုးလာပြန်ပြီဈေးဘူးချွေတာတဲ့အကြောင်းလေသုံးဆွဲဆိတ်ဆက်တာတော့အမှန်ပဲဗျဒီအချိန်မှာသူ့ကိုကြိုက်နေတဲ့ကောင်းနေတဲ့မှာဆရာဝန်လောင်းနေလဲပါတယ်တထေးသားတွေလဲပါတယ်ဒီကြားထဲကကြို့လို့ကောင်းကြိုက်တယ်ဆိုတာတော်ယုံတန်ယုံမြစ်တာမဟုတ်ဘူးနော်အဲညားပြီးကြတော့လဲအဲ့ကနေလေးချင်းတစ်ချက်တက်လာသဖြင့်စကားစာပြတ်သွားသည်တလိပ်ခတ်ပြီးထွေးထုတ်သည်ပြီးမှညားပြီးကြတော့လဲမယားဝတ်တရားငါးပါးနဲ့ပြည့်စုံရှာတယ်ဗျကျွန်တော်ပေါ်လဲတော်တော်တန်းကြီးခံနေရှူကစားတော့ကကျွန်တော်တို့တော်တော်ဒုက္ခရောက်လိုက်သေးတယ်မလားငားနေတဲ့အိမ်ငန်းတွေကအဆင်မပြေလို့
แต่ไม่ได้ชอบเปล่าอะไรเว้ยเว้ยอันนี้ลูกเลี้ยงไม่ได้เนี่ยก็ตีเล่นอาบเช็ดอะไรเอ้ยยังก็จะเจ้าข้ายาวจ้าสุดรอคู่เซียนเบียนเนี่ยบีลูกมาเทียนไรเนี่ยโอ้ตีได้ใจไหมน้าวีเอ๋ยลงอ่ะก็เลี้ยงไม่ได้ค่ะอยู่ๆมันไม่ไหนลูกไปคุยอะไรเดี๋ยวมันละภาษาปูกงน้าบอลีได้ไหมที่คู่เราเก่าหน่อยไปคุยอะไรลูกสุดรอก็เลี้ยงตัวเราแทบปูลูกไม่ยาวหรอก อะไรบ่อะไรบ่จะน้องไม่มากเลยมือเราช่วยได้หรือเจ้ตัวสิคะตัวตัวเราจะบอกจ้าตัวบีจะเฮ้เฮ้จีดีไอ้ยาพ่อพ่อจะพิวเนี่ยตัวตุ้มยานาดีอาศัยพี่นี่แบตเตอรี่ไม่ลงอย่างเอามาจะเอาเมียช่วยเนี่ยดีจะน้องไม่มาแค่นี้ปารมีเนี่ยพี่จะน้าบีอะช่วยอย่างกันอย่างลูกชายอย่างไปไหมจะเช็คเลยมันยิ่งอยู่จะเนี่ยจะโดนเนี่ยสู้ๆปุ๊บมันเลิกปุ๊บ มาพี่เลี้ยงอะไรชีวิตไหมจะสักเลี้ยงมาเมียหนามาพี่อ่ะผู้ข้ามยาเสียชีวิตเลยบีล่ะเจ้าอู้เจ้าหนุ่มในชอบพี่อันนี้เลยลูกมาเที่ยวล่ะลาเม่ลาเม่เสียบอลอีกเลยก็ช่วยเมียนี่ดีข้าพี่เมียพ่อใช่ดีมีกูมีกูหูกันเนี่ยแต่มีอ่ะไม่ชอบพี่กูเจ้าอย่างนี้เนี่ยก็เนี่ยยายเนี่ยไม่ชอบพี่อ่ะเอ้เนี่ยยายไม่ชอบเดี๋ยวลูกอ่ะแล้วเมียยายพี่ใจมาลาต้าเนี่ยเลยลูกพี่รู้เลยยาย พ่อมาไม่เข้าเราไปไหมเราจะไกลไหนตัวเราเว้นไว้เก้าไหนเนี่ยสุดละเลยข้ามยาตีเลยเจ้าเราดาวมาเข้าเด็กเก้าอ่ะสังเกตจะเว้นไว้เนี่ยเจ้าเนี่ยแทนเราไล่ชีเดือดเลยก็เอ็งสาวเดือดลุงเนี่ยไม่มาเอาใส่หน้ากากเว้ยไปเดือดลุงเนี่ยแค่มาเอาใส่งานทางไปเดือดลุงเนี่ยเจ้าดามยาวเนี่ยยาวนี่ละตัวที่ยักษ์กงเนี่ยตัวพังกว่ากูมีเอาไปจีดีพังกว่าตีนักแค่เนี่ยเป็นเนี่ยตัวก็ลองเดือดลุงเปลี่ยนเลยดี เจ้าพี่จะน่ากันหรอเจ้าไม่มาฮะไม่มากูเจ้าก็ติดชิดเดียวไม่มาก็ลาใจตัวเองน้ำมันจะสาดเลยบ้ามันสูดเลยไม่กันเจ้าไม่มาก็ได้ใจเนี่ยกันเนี่ยจริงๆเนี่ยเส้นนักแป้งเนี่ยสวยเจ้าดีลูกเป็นนิ่มเลยพี่ยังเลยมาบ่ได้ไหมตัวลงว่าไอ้ลูกมาปูสาวพี่ติดขนาดยี่สิบล้านเนี่ยถ้าจะต้องมาจ่ายไม่มาลูกพี่รับบ่พี่หูสูบไปเลย ปลาเล่นเนี่ยมาลัดลงเหล่าตาเจนี่ด้วยยักษ์กูอากงหลังเทดีทุนเอาเชื่อมีอะไรไว้แต่เชนูไม่ชาลาดีแบตเตอรี่ไม่เอาดีโชคดีเนี่ยไม่ตัวดีใส่เชงอ่ะแบตเตอรี่อันนี้ลาบีหูพี่ดีอารมณ์ว่าเจ้าจะมาเรื่องที่นี่เราดีแล้วป่าวเนาะแล้วเนี่ยมีอะไรไปเลือกวัตถุดูเลยได้พับยาวมเลยสุราเสร็จแล้วสามยอนน่าจะรักเส้นจะวางเชนจะมาการรถเต้นสัตว์ตัวอยู่บ้า